ၵႂႃႇ ၼႃႈႁိမ်းၼမ်ႉပုၼ်ႉ။ ၵႂႃႇ ၵႂႃႇ ၵႂႃႇ။ ဢီႈသင်ၼႆႉ ႁႅင်ႈမႃးလဵဝ်ဝႃႈ။ မၼ်းႁႅင်ႈ မၼ်းႁႅင်ႈ မၼ်းႁႅင်ႈ။ မၼ်းႁႅင်ႈ။ ၸႃႉ ၸႃႉ ပႆႁိမ်းၼမ်ႉမၼ်း ၸႃႉ ၶႃႈပုၼ်ႉ။ ၼႆႉ ၶႂ်ႈလႆႈမွၵ်ႇဢႃႈ ၼႆႉ ၼႆႉ ဢဝ် ဢၼ်ၼႆႉ ၸွင်ႇဢဝ် ဢဝ်ၼႆႉ ၼႆႉ ဢိူဝ်ႈ ဢဝ်ၼႆႉ ၼႆႉ ၼႆႉ ၵႂႃႇပုၼ်ႉ ပုၼ်ႉ ဢေႃႈ။ ၵႃႈ ၼႆႉ မႃး ၼႆႉ ၼႆႉ ၵႃႈ မႃး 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 မႃး။ ၵႃႈယဝ်ႉ ၵႃႈယဝ်ႉ ၵႃႈ ၵႂႃႇပုၼ်ႉၼေႃႈ ၵႃႈ ၵႃႈ ၵႂႃႇၵဵပ်းတၢင်းပုၼ်ႉၼေႃႈ။ ၼႆႉ ၼႆႉ ၼႆႉ။